มิงลาวาชินเนเน่สนใจเปลี่ยนบีลาแม่ตะตะละวันเชียนี่ဆိုလို့ရှိရင်ท้ายနိုင်ငံมีမျိုးปวยတော်ဆိုတော့ဟိုปวยလေးရောက်ရှိလာပါတော့မယ်มีမျိုးปวยတော်ဆိုတာဘာလို့ခေါ်လဲဆိုလို့ရှိရင်လွယ်กระทงปวยလို့လဲခေါ်တယ်เนาะလွယ်กระทงရောက်တော့မယ်ကိုတိုင်กระทงလေးလှုပ်ရှင်တဲ့သူတွေအခုနည်းနည်းဟိုလှုပ်ပြပေးမယ်เนาะကဲနည်းနည်းရဲ့ video file ကိုကြည့်သွားเนาะနောက်ပြီးတော့ပြန်လှုပ်เนาะโอเคป่ะเนาะกระทงลงได้สุดาเนาะอမျိုးမျိုးရှိတာပေါ့เนาะနေနေကတင်ဘောသီးနဲ့လုတ်ပြမယ်เนาะပေါ့เนาะတင်ဘောသီးဆိုလို့ရှင်ရေထဲမျောွားရင်ငါးတွေစားလို့ရတာပေါ့เนาะကဲတင်ဘောသီးနဲ့လုတ်တာပါတွေပါလဲဆိုလို့ရှင်ပြပေးမယ်เนาะအဓိကကြတော့ဒီငပြောပင်ပေါ့เนาะအာသူ့ရေမျောဖို့အတွက်ပေါ့เนาะငပြောပင်နောက်ပြီးတော့တင်ဘောသီးเนาะတင်ဘောသီးပြီးရင်ငပြောရွက်เนาะငပြောရွက်ပြီးရင်ตําปะแม่เนาะตําปะแม่นาวมื้อတော့โกแท้แม่ปั้นถ้าจ้ะတော့ปี้มาบ่เนาะแกอะคูนี่นี่ลิซะหลุดออกแม่เนาะนาวตะคูจ้ะတော့ปั้นเนาะอดิกปั้นโกโลฉินะปั้นแท้ลงยาได้ปုံซันบลูละมะเลยบลูบลูจี้ลูกก้าวมะเลยสู่ดาโกแท้ลงยาได้เนาะดาปั้นติขวเนาะนาวพี่တော့อีปั้นอืมเนาะคว้ยไล่แม่บ่เนาะติมอดีบ่ไม่ใช่ตัวก้าวเลยดาบี้เองตะชันโหราโอเคดาปี้ๆบ่เนาะตีนบอดี้โหตะชันปะปาเลลีพี่ดอเนาะลงมั้ยเนาะปี้เองตันเนี่ยโทแท้มั้ยปูบี้ไข่เอาตันช่องหลอกโทแท้ไปเนาะเลื่อยๆเล้บ่เนาะไม่แค่ป่าวลงเองบลาไม่กုံบ่เนาะโต๋เหว่ไล่ให้เตยอ่ะจ่อ200แล้วสิมั้ยปฐมอเส้นတော့ဒီလောက်ရပါပြီเนาะထပ်ပြီးတော့ဟိုပြည့်အောင်ဟိုခောက်ပြီးပြန်ထည့်မယ်เนาะဒုတိယထပ်มาဆိုလို့ရှင်ဒီလိုပုံစံမျိုးပြန်ခောက်မယ်ပေါ့เนาะဟိုနည်းနည်းလေးထူးဆန်းမအောင်ရှည်တဲ့ဟာကိုညှက်ထုတ်လိုက်မယ်လုံးဝမခက်ပါဘူးเนาะကိုယ်တိုင်လုပ်ယူလို့ရပါတယ်ကဲပြီးသွားပြီเนาะဒါဘယ်လိုလဲလောက်ရတယ်မလားလွယ်လွယ်လေးပဲအဲ့ဒါပြီးရင်ဘေးကိုဖုံးဖို့အတွက်ရှိတဲ့ငပြောရွက်ကိုပိတ်လိုက်ပါပို့ပြီးတော့တက်ရက်သွားတာပေါ့ကိုယ်တိုင်ကိုကြလှုပ်ယူလို့ရတယ်ပြန်ရောင်းချခြင်းလည်းရတာပေါ့နော်လှုပ်ပြီးတော့ရောင်းချလို့လည်းရတာပေါ့ပြီးရင်ပန်းထိုးထည့်မယ်နောက်ပြီးတော့မရှိမဖြစ်အမွေးတိုင်နဲ့ဖျောင်းတိုင်ကိုထိုးထည့်ပါနော်ရှိတဲ့ပန်းလေးတွေကိုထိုးထည့်ပါလရင်လသလိုထိုးထည့်ပေါ့နော်ကိုကြိုက်သလိုထိုးထည့်လို့ရပါတယ်ติขวปั้นป่ารอเนเน่ลิอย่างตอกปะตวาดาบ่แกปี้พี่เนาะบลูแลล่ะได้มะล่ะกูไดลุอยู่ลุยาเด้เนาะไอ้มันนี่พี่တော့ดารอ EP 1บ่เนาะเนเน่ EP 2มาจ่ายหิงพงจ้องตะเนียตวาดผู้ชื่อเด้แก EP 2กูเสร็จเหมี่ยวไปจ้าบ่าอารมณ์แม่มิงลาบ่าရှင်